ܐܬܟܘ ܬܘܝܬܘ ܡܥܘܢܘܢ̈ܐ ܒܓܝܪ ܐܬܪ̈ܘܬܐ ܣܬܐ ܠܢ ܐܚܘܢܘ ܢܢܝ؟ ܝܥܢܝ ܐܚܢܐ ܚܕܝܪ̈ܐ، ܐܚܢܐ ܐܡܝܕܐ ܕܟܕܥܝܢܐ ܟܕ ܒܝܢܐ ܠܗ ܠܟܠ ܚܕ ܣܘܪܝܝܐ ܕܟܘܒܥ ܦܘܬܚ ܡܕܪܫܬܘ، ܠܟܠ ܫܘܬܘܣܘ، ܠܟܠ ܥܕܬܘ، ܠܟܠ group ܣܘܪܝܝܐ. ܐܚܢܐ ܚܕܝܪ̈ܐ ܐܚܢܐ. ܡܥܕܪܝܢܐ ܠܢ ܐܡܝܕܐ ܕܟܕܥܝܢܐ. ܐܝܬܘ ܬܠܝܦܘܢ ܓܒܪܝܠ ܡܕܝܢܐ ܠܐ ܒܬܪ ܬܘܕܝ ܡܠܦܘܢܐ ܐܣܥܕ. ܒܪܝܟ ܪܡܫܘ، ܒܫܝܢܐ ܘܒܫܠܘܡܐ ܟܡܝܢܢܟܘ، ܡܢ ܗܬܘ ܥܡܝܢܐ؟ ܐܠܘ ܫܠܘܡܘ. ܒܫܝܢܐ ܘܒܫܠܘܡܐ. ܟܝܬ ܥܡܝܟܘ ܓܒܪܝܠ ܝܠܓܝܢ ܡܝܘܬܒܘܪܝ ܒܘ ܣܘܝܕ. ܒܫܝܢܐ ܘܒܫܠܘܡܐ ܡܝܩܪܐ ܓܒܪܝܠ ܝܠܓܝܢ. ܐܚܘܢܘ ܫܠܝܡܘܢ، ܐܝ ܡܕܪܫܬܬܐ ܕܐܕܣܐ. ܐܝܢ. ܐܘܕܘ ܕܗܘܐ ܠܢ información ܐܥܠܐ ܕܗܘܟܐ ܢܓܝܚܘ، ܡܥܠܐ ܠܗ ܐܝ ܣܘܪܝܝܘܬܐ ܓܠܒܐ ܒܘ ܣܘܝܕ ܟܠܗ. ܘܗܘܠܗ moral ܣܬܢܐ ܠܘ ܥܡܘ ܣܘܪܝܝܐ ܒܘܠܝܐ ܕܘ ܣܘܝܕ ܟܠܗ ܕܡܬܦܟܪܝ ܘܦܬܚܝ ܗܘܟܐ ܡܕܪ̈ܫܝܬܐ. ܘܐܝܢܐ ܩܡܝܬܐ ܕܝܬܝܒܝ ܒܘ ܬܠܒܙܝܘܢ ܐܢܐ ܐܚܘܢܘܢܢܝ ܕܝܕܢ ܟܐܡܪܢܘ ܫܠܘܡܘ ܠܢ ܐܪܒܥܘ ܘܐܠܘܟ ܣܬܐ ܥܡܝܗ. ܫܝܢܐ ܫܠܘܡܘ. ܕܡܪܝܐ ܟܣܝܡܝܢܐ ܡܕܪܫܬܐ ܣܘܪܝܝܬܐ، ܐܢܐ ܡܬܦܟܪ ܠܝ ܘܢܛܪܢܘ ܠܘ ܝܘܡܢܐ ܕܘܥܕܘ. ܘܚܕ ܡܢ ܐܚܘܢܘܢܢܝ ܕܟܬܝܘ ܝܬܝܒܐ ܓܒܘܟ ܕܟܬܝܘ مسؤول ܕܝ ܡܕܪܫܬܬܐ ܐܣܥܕ ܐܣܥܕ ܕܟܬܝܘ دكتور. ܐܝܢ. ܘܚܪܝܢܘ ܡܢܗ ܕܟܬܝܘ ܐܚܘܢܝܢܐ ܐܢܕܪܐܘܣ ܡܠܟܐ ܕܟܬܝܘ ܫܡܫܘ. ܘܚܪܝܢܘ ܡܢܗ ܕܟܬܝܘ ܐܚܘܢܝܢܐ ܣܡܝܪ ܪܗܘܝ ܕܟܬܝܘ ܥܠܝܡܘ ܣܘܪܝܝܐ ܐܘܡܬܢܝܐ ܛܘܒܘ. ܘܚܪܝܢܘ ܡܢܗ ܕܟܬܝܘ ܥܡܝܟܘ ܐܚܘܢܝܕܢ ܓܒܪܝܠ ܡܪܘܓܐ ܕܟܬܝܘ ܐܒܘܩܬ. ܘܗܘܟܐ ܗܝ ܥܠܝܬܘ ܕܟܬܠܗ علم ܗܪܟܐ ܒܘ ܣܘܝܕ، ܘܕܟܬܠܗ ܚܘܒܐ ܕܝ ܡܫܝܚܝܘܬܐ، ܘܕܟܬܠܗ ܚܘܒܐ ܕܝ ܣܘܪܝܝܘܬܐ. ܗܘܟܐ ܐܚܘܢܢ̈ܐ، ܟܕܪܚܡܝܢܐ ܘܟܛܠܒܝܢܐ ܡܡܪܢ ܝܫܘܥ ܡܫܝܚܐ، ܕܗܘܐ ܠܢ ܒܟܠ ܘܠܝܐ ܒܘ ܣܘܝܕ، ܘܒܟܠ ܕܘܟܬܐ ܒܐܘܪܘܦܐ، ܘܒܘ ܥܡܐ ܟܠܗ. ܘܐܢܐ ܐܚܘܢܘܢܢܝ، ܬܪܝ ܡܢܗ ܡܝܒܪܫܝܐ ܝܢܐ ܘܬܪܝ ܡܢܗ ܡܐ ܝܢܐ. ܘܗܪܟܐ ܕܟܘܚܕܢܐ ܐܚܘܢܢ̈ܐ ܟܘܝܬܝ ܒܘ ܬܠܒܙܝܘܢ ܕܣܘܪܝܝܐ، ܘܒܝ ܟܝܣܘܬܝܕܘܟ ܘܟܡܓܘܠܝ ܐܘ ܥܡܪܐ ܕܘ ܠܫܢܐ ܣܘܪܝܝܐ، ܐܘ ܥܡܪܐ ܕܝ ܗܝܡܢܘܬܐ ܣܘܪܝܝܬܐ، ܐܘ ܥܡܪܐ ܕܝ تربية ܣܘܪܝܝܬܐ، ܫܒܥܝ ܕܩܝܡܐ ܐܒܢܐ ܗܪܟܐ ܒܐܘܪܘܦܐ، ܕܡܓܘܠܝ ܥܡ ܐܘ ܥܡܐ ܢܘܟܪܝܐ، ܒܘ ܠܫܢܐ ܕܐܘܪܘܦܐ، ܘܒܘ ܠܫܢܐ ܕܝ ܣܘܪܝܝܘܬܐ، ܘܒܘ ܠܫܢܐ ܕܡܫܝܚܝܘܬܐ. ܐܢܐ ܟܐܡܪܢܐ ܗܘܟܐ ܥܠܝܡܐ، ܚܕܢ ܐܪܒܥܐ ܐܚܘܢܘܢܢ̈ܐ ܟܬܢܐ ܝܬܝܒܐ، ܗܢܝ ܐܘ ܕܗܘܝܕܢ ܕܣܘܪܝܝܐ ܝܢܐ، ܘܟܛܠܒܝܢܐ ܡܐܠܗܐ، ܗܘܟܐ ܚܘܒܐ ܡܙܪܥ ܒܟܠ ܐܒܪܫܝܐ، ܘܒܟܠ ܘܠܝܐ، ܘܒܟܠ ܕܘܟܬܐ ܡܝܣܐ ܡܕܪܫܬܐ ܣܘܪܝܝܬܐ، ܘܥܠ ܐܘ ܡܝܕܢܐ، ܐܚܢܐ ܣܬܐ ܡܢ ܢܫ̈ܐ ܕܡܚܕܪ ܠܢ ܒܢ ܐܠܦ̈ܐ ܟܬܒ̈ܐ ܠܗܘܟܐ ܡܕܪ̈ܫܝܬܐ، ܘܐܠܗܐ ܡܘܦܩܟܘ ܒܘ ܫܘܓܠܬܟܘ، ܘܬܘܕܝ ܐܠܟܘ ܐܚܘܢܐ ܫܠܝܡܘܢ. ܬܘܕܝ. ܬܘܕܝ ܣܓܝ ܡܝܩܪܐ ܓܒܪܝܠ ܝܠܓܝܢ. ܬܘܕܝ ܠܘ ܦܠܚܘܢܝܕܘܟ ܣܬܐ ܟܘܕܥܢܐ ܘܟܘܬܥܒܕܬ ܣܬܐ ܓܠܒܐ ܒܘ ܟܬܒܐ ܘܒܘ ܛܒܥܐ ܘܒܘ ܬܪܓܡܐ ܣܬܐ ܕܓܠܒܐ ܟܬܒ̈ܐ ܟܘܫܘܪܐ ܟܛܠܒܝܢܐ ܐܠܘܟ ܣܬܐ. ܬܘܕܝ ܣܓܝ. ܐܚܢܐ ܣܬܐ ܟܒܝܢܐ ܠܗ ܬܘܕܝ ܠܘ ܐܚܘܢܝܕܢ ܓܒܪܝܠ ܝܠܓܝܢ ܥܠ ܡܠܐ ܒܣܝܡܐ ܕܡܫܡܥ ܠܗ ܠܢ، ܘܟܡܝܢܐ ܠܗ ܣܬܐ ܬܘܕܝ ܥܠ ܟܬܒ̈ܐ ܕܠܓܡ ܒܢܘܝ ܕܛܒܥ ܠܗ ܟܬܒ̈ܐ ܣܘܪܝܝܐ ܒܘ ܐܬܪܢܘ، ܕܗܘܝ ܟܠ ܟܬܒܐ ܗܘܝ ܩܢܕܝܠܘ ܕܟܡܒܗܪ ܗܘ ܣܬܐ ܣܘܪܝܝܘܬܐ. ܟܠ ܚܕ ܟܬܠܗ ܕܘܪܐ ܒܣܘܪܝܝܘܬܐ، ܟܡܝܢܐ ܠܗ ܬܘܕܝ ܐܠܗ ܥܠ ܦܠܚܘܢܐ ܪܒܐ ܕܟܣܘܝܢ. ܬܘܕܝ ܣܓܝ، ܡܝܩܪܐ ܓܒܪܝܠ. ܐܚܢܐ ܐܘ ܢܝܫܝܕܢ ܚܕ ܥܡܐ ܣܘܪܝܝܐ ܒܓܠܘܬܐ، ܒܕܝܣܦܘܪܐ. ܐܝܕܐ ܚܣܪܝܢܐ ܐܘ ܠܫܢܝܕܢ، ܟܚܣܪܝܢܐ ܐܘ ܘܪܝܕܐ ܪܫܝܐ ܕܝ ܐܘܡܬܝܕܢ. ܐܝܕܐ ܟܚܫܒܝܢܐ ܪܘܚܝܢܐ ܡܫܝܚܝ̈ܐ ܘܐܢܐ ܥܡܝܕܢ ܕܠܐ ܕܕܥܝ ܐܝ ܬܪܒܝܬܐ ܡܫܝܚܝܬܐ ܡܢܝܘ، ܟܚܣܪܝܢܐ ܐܝ ܢܩܝܐ ܐܝ ܗܝܡܢܘܬܐ ܕܝ ܥܕܬܝܕܢ، ܕܟܬܝܘ ܗܝܡܢܘܬܐ ܕܗܘܝ ܠܗ ܙܒܢܐ ܕ2000 ܐܫܢ̈ܐ ܕܥܝܫܬܐ ܒܫܡܐ ܕܣܘܪܝܝܘܬܐ. ܦܐ ܐܚܢܐ ܡܘܚܐ ܐܠܢܐ ܐܘ ܢܝܫܐ، ܕܐܢܐ ܥܡܐ ܕܝܕܢ ܕܩܝܡܝ ܕܗܘܐ ܠܗ ܡܟܢܘܬܐ. طبعا ܟܠܗ ܠܐ ܦܙܢ ܠܝ ܐܘܬܢ ܠܝ ܡܕܪܫܬܬܐ ܘܟܠܗ ܣܢܐ ܠܟܙܘܚܢܐ ܠܟܢܫܐ ܒܡܕܪܫܬܐ ܗܘܟܐ. ܐܠܐ ܐܚܢܐ ܕܡܩܝܡܝܢܐ ܡܢܝܢܐ ܚܕܬܐ، جيل ܚܕܬܐ، ܕܐܢܐ ܥܡܐ ܕܐܕܥܝ ܗܝܘܬܬܐ، ܝܥܢܝ ܐܝܡܬܬܐ ܡܢܝܘ، ܕܐܕܥܝ ܐܘ ܠܫܢܬܐ ܡܢܝܘ، ܕܐܕܥܝ ܬܘܕܝܬܬܐ ܡܫܟܠܝܘ، حتى ܕܥܝܫܘ ܒܕܪ̈ܐ ܕܐܘܬܐ. ܐܚܢܐ ܡܢܐ ܓܒܪܝܠ ܡܪܘܓܐ ܐܘ ܕܟܬܘܪ ܐܣܥܕ ܐܘ ܣܡܝܪ ܗܘܝ ܐܘ ܡܠܦܘܢܐ ܐܢܕܪܐܘܣ ܐܘ ܫܠܝܡܘܢ ܡܢܐ، ܗܢܝ ܐܚܢܐ ܦܪ̈ܨܘܦܐ ܝܢܐ، ܐܘ ܛܝܡܐ ܕܝܕܢ ܠܐ ܬܘܡܕܐ بالنسبة ܠܘ ܢܝܫܐ ܕܝ ܡܕܪܫܬܐ، ܐܘ ܠܘ ܢܝܫܢܐ ܕܫܓܠܝܢܐ ܐܥܠܗ. ܐܕܝܘܡܐ ܗܬܘ ܣܬܐ ܕܠܐ ܗܘܝܬ ܗܘܐ، ܕܠܐ ܡܕܝܬ ܗܘܐ ܐܝܘܠܝܬܬ̈ܐ، ܕܠܐ ܡܚܝܣܝܬ ܗܘܐ ܒܪܟ ܫܢܝ ܕܝ ܗܝܘܬܬܟܘ، ܕܝ ܐܡܬܬܟܘ، ܕܘ ܠܫܢܬܟܘ، ܒܟܠ ܡܕܐ، ܠܐ ܣܝܡܝܬ ܗܘܐ ܕܡܝܢܐ ܟܠܙܡ ܐܢܣܢܐ ܣܬܐ، ܩܢܘܡܐ ܣܬܐ ܗܘܢ ܥܠܬܐ، ܣܒܒ ܠܨܒܘܬܐ، ܣܒܒ ܠܡܕܢܐ، ܡܝܬܪܟܘ ܫܬܐܣܬܐ ܬܘܝܐ ܩܘܝܬܐ.